စာအုပ်လေးတအုပ်ရှိပါတယ်အဲ့စာအုပ်ကလေးကမောင်ဆုရှင်ရေးတဲ့စာအုပ်ပါပါလေးပါဖတ်ကြည့်စေချင်ပါတယ်ကျမအသက်ကြီးတဲ့အခါမှာအဲ့စာအုပ်ကိုကျမဝယ်ထားပါတယ်ကျမတို့မှာစိတ်ကြကြစရာအချိန်တွေငယ်ငယ်တုန်းကရှိသလိုအခုချိန်မှာလည်းရှိတာပဲအနှောက်အယှက်အဖြစ်စည်းဆိုတာရှိတာပဲနေ့စဉ်မဟုတ်တောင်မှလစဉ်မဟုတ်တောင်မှမကြာခဏတွေ့တာပဲတစ်ခါတစ်ခါမှငိုရလောက်တဲ့အထိဝမ်းနဲ့ကြေကွဲစရာတွေဆုံးရှုံးမှုတွေမအောင်မြင်မှုတွေဆုံးရှုံးနေဆိုတာတယောက်ယောက်ကိုဆုံးရှုံးရတာမျိုးအမေကိုဆုံးရှုံးလိုက်ရတာမျိုးအဖေကိုဆုံးရှုံးလိုက်ရတာမျိုးဒါအပြင်ကိုလှုပ်တဲ့အလုပ်တဲတဲရေသွန်တကဲ့သို့ဝုန်းငနေဖြစ်သွားတာမျိုးအဲ့ဒါမျိုးတွေလည်းအများကြီးရှိတယ်အဲ့လိုရှိတဲ့အတွက်ကျမတို့ကထက်ခါထက်ခါကိုကိုကိုခွန်အားတက်အောင်လုပ်ရပါတယ်ကျမကိုခွန်အားပေးတာစာပေပါအဲ့ကြောင့်အဲ့စာအုပ်အထူးသဖြင့်အဲ့ဒီစာအုပ်ကိုကျမဘေးနားမှာအမြဲထားပါတယ်အဲ့ဒါလေးကိုကျမမျှဝေပေးခဲ့ကျင်ပါတယ်အဲ့စာအုပ်ကလေးရဲ့နာမည်ကပင်လေပြာနဲ့တငါအိုးတဲ့နော်ပင်လေပြာနဲ့တငါအိုးအင်္ဂလိပ်လိုကြတော့ the old man and the sea old man ဆိုတာလူအိုးပေါ့နော်လူအိုးနဲ့ the sea ဆိုတာပင်လေနော်လူအိုးနဲ့ပင်လေပေါ့နော်အဲ့ဒါကိုဆရာမောင်စုရှင်ကဘာသာပြန်လိုက်တဲ့ခါကျတော့ပင်လေပြာနဲ့တငါအိုးတဲ့အဲ့ဒီစာအုပ်ကလေးကပါပါလေးရဲ့အဲ့ဒီစာအုပ်ဒီကျမအတွက်အခုချိန်မှာစိတ်တက်ကြနေတဲ့သူကိုစိတ်တက်တင်ပေးတဲ့စာအုပ်တင်ပေးတာဘလို့လဲဆိုတော့တချို့စာအုပ်တွေရှိတယ်ကိုကိုကို self esteem မြင့်အောင်လို့เนาะငါလုပ်ရင်ဖြစ်ရမယ်ဆိုတာမျိုးအဲ့လိုမျိုးစာအုပ်တွေလည်းရှိတယ်ဒီစာအုပ်ကအဲ့ဒါမျိုးမဟုတ်ဘူးလောကရန်ကိုနားလည်အောင်လို့တင်ပေးတဲ့စာအုပ်ဇက်လိုက်ကဒီထဲထဲမှာဇက်လိုက်က3ယောက်ပါတယ်3ယောက်တယောက်ကအဖိုးအိုတော်တော်အိုနေပြီအဖိုးအိုเนาะသူကတသက်လုံးမှာတငါပဲလှုပ်လာခဲ့တာငါဖန်းရင်းကနေအသက်မွေးလာတဲ့ဘိုးနေရာဒေသကဘယ်နေရာလဲဆိုတော့ကျူးပါနိုင်ငံတိလားကျူးပါနိုင်ငံပတ်ဝန်းကျင်မှာရှိနေတဲ့ပင်လယ်ကမ်းဆက်ကတငါရွာလေးเนาะအဲ့ဒီရွာလေးမှာအဖိုးအိုသူသည်ငငယ်တုန်းကတည်းကအခုချိန်ထိအောင်တငါလုပ်ငန်းနဲ့ပဲအသက်မွေးလာခဲ့တာအဲ့တော့အဲ့ဒီတငါလုပ်ငန်းမှာသူသည်အရင်တုန်းကတော့အောင်မြင်တယ်အဲ့ဒီရက်အဲ့ဒီပိုင်းအဲ့ဒီဝတ္ထုရေးတဲ့အချိန်တုန်းကအဲ့ဒီဝတ္ထုရဲ့သက်တည်တဲ့အချိန်တုန်းကငါဖမ်းမမိလို့စိတ်တက်ကြနေတဲ့အချိန်ဘလောက်ကြည့်ငါဖမ်းမမိဘူးလေကျမတို့တငါတွေကငါ့ကိုဒီနေ့သွားဖမ်းတယ်။အော်ပင်လယ်သီးသာရောက်သွားရောငါတကောင်းမှမမိဘဲနဲ့ပြန်လာခဲ့ရတဲ့ရက်တွေရှိတာပဲ။အဲ့ဒီလိုပဲနောက်တစ်ရက်ထပ်သွားတယ်။မိများမိမလား။ပြန်လာတယ်။လုံးဝမမိဘူး။အဲ့ဒီရက်ပေါင်းဘလောက်ထိကြာသလဲဆိုတော့အဲ့ဒီအဖိုးကြီးမမိတာငါမမိပဲနဲ့ဘာမှမပါပဲနဲ့အလွတ်ကြီးပဲပြန်လာခဲ့တာ84ရက်တဲ့နော်84ရက်လုံးလုံးငါတကောင်းမှမမိဘူးဆိုတော့သူဘလို့နေထိုင်စားတောက်မလဲစဉ်းစားတာကြည့်ပြီးတော့အဲ့ဇက်ကောင်အဖိုးကြီးတယောက်ရဲ့နောက်ထပ်သူ့ကိုကူနေတဲ့အသက်10နှစ်ကျော်ကျော်အရွယ်ပေါ့နော်10နှစ်နဲ့14နှစ်ဒါတို့အရွယ်လေးပေါ့နော်အရွယ်ကောင်းလေးပေါ့လူငယ်ကလေးတယောက်နော်အဲ့လူငယ်လေးတယောက်ရဲ့ဇက်လိုက်ကအခု2ယောက်ဖြစ်သွားပြီနောက်ဇက်လိုက်တယောက်ကတော့ငါကြီးငါအကြီးကြီးပေါ့နော်အဲ့3ယောက်ပဲပါတယ်အဲ့3ယောက်ပဲပါတဲ့အတွက်အဲ့ဒီဝတ္ထုလေးငါဖမ်းတဲ့ဝတ္ထုဆိုတာပင်လယ်ပြင်စွန့်စားကမ်းပေါ့စိတ်ဝင်စားကြကောင်းပါတယ်ဒါပေမဲ့ဖမ်းတဲ့သူဟာစက်ကရိယာတွေလည်းမပါဘူးသူကလူအိုကြီးတယောက်ခါကန်ကန်အယိုးပြိုင်ပြိုင်ပိန်ပိန်လှီလှီသူ့ရဲ့လက်မှာပင်လယ်ဆိုတော့လေတအားတိုက်တယ်နေရာလည်းတအားပူတယ်လေစားငံရည်တွေကလည်းသူ့စီကိုဒီလက်ကိုတကိုယ်လုံးကိုလာပြီးတော့ပက်တဲ့အခါကျဒီလက်ဒီတပြင်လုံးဟာအကွက်အကွက်နဲ့အေးပြားကင်စာခဲ့သူအကွက်အကွက်တွေရှိနေပြီးတော့ရားနာတွေနာတဲ့အနာတွေကလည်းအများကြီးပဲသပင်ကလည်းဖြူနေပြီးတွားကလည်းကျိုးခါကန်ကန်လောကကြီးရဲ့နောက်ဆုံးအချိန်ရောက်နေတဲ့အဖိုးကြီးတယောက်သူ့မှာရှိနေတဲ့ဇနီးတွေဟာကွယ်လွန်သွားခဲ့တာကြာပြီအရင်တုန်းကဆိုရင်သူ့ရဲ့ဇနီးတွေရဲ့ဓာတ်ပုံကိုသူ့အိမ်ရဲ့ထရန်လေးမှာသူချိတ်ထားတယ်ဒါပေမဲ့အဲ့ဒါလေးကြည့်ပြီးတော့အထီးကျန်တာပို့ပို့ပြီးခံစားရလွန်းလို့အရင်ကတော့ဒီဓာတ်ပုံလေးကြည့်ပြီးသူအလွမ်းဖြေတာပေါ့ကွယ်ဒါပေမဲ့နောက်ပိုင်းကျတော့ကြည်ရင်ကြည်ရင်ကနေကိုယ့်ရဲ့ဘဝဟာဆိုးလိုက်တာဆိုတော့လွမ်းလိုက်တာဆိုတော့စိတ်ကပို့ပို့ပြီးခံစားရတော့အဲ့ဓာတ်ပုံကိုဖြုတ်ပြီးတော့သူခေါင်းအုံးအောက်မှာတင်းထားခဲ့တာကြာပြီတဲ့ဒါသူ့ဖိုးကြီးရဲ့သူ့ရဲ့ဘဝသူကပင်လယ်ပြင်ကိုငါးတော့တော့ဖမ်းတယ်ဒါပေမဲ့ရက်40လောက်အထိတော့ဒီကလေးလေးသားတို့အရွယ်ပေါ့နော်သူ12နှစ်10နှစ်လောက်အဲ့ဒီအရွယ်ကလေးလေးကတော့လိုက်ပါလာတယ်
อภูยอยู่แล้วตึกฉิดเดอภูยะตุงาพั่นนี่ดิบายตื่นไปเดปอเนาะอะแล้วถ้าใบแม้ยะ40ติติเป็นแล้วเพียงถั่วตั้วไล่เปลี่ยนลาไล่ถั่วตั้วไล่เปลี่ยนลาไล่งาแล้วตะกาวมาไม่ย่อดิภูยดิเอ็มตันละไม่กาวดอละตึกดอภูยปอเนาะกาไม่กาวดอภูยลูกอาลุงาอยู่ซะปิ๊อดิคลีเล่เยผะเก๋งงามิดิภูยเนี่ยไม่ไล่เน่ดอมิตะชาเหล่เนี่ยไล่ดออ่อดิเหล่าดอ มิ้นด้วยกางกางเลยไหมสุกี้รอตะช้าเหลวอึนซวยพี่รอตะช้าเหลวโป่ไล่ตาเย40เหมี่ยวมาเออคลีอ่ะตะช้าเหลวไล่ตัวเลยตะเกเรไอ้ตูไล่ตัวเลย3เล่เหมี่ยวอึนมาเวอะหิเหลียงาพั้นมิเดงาพั้นมิรองายองเนี่ยคลีโหเลยโหมงโบปัญญาเมียๆไปหลุยาดาพอเออโพยอ่ะ40เหมี่ยวที่อ๋อดิคลีเนี่ยณีแกไปมั้ยนอกปั้นจรอดิคลีอ่ะแลตูซ้นขวาตัวเลยตูซ้นขวาจนโหลรอบ่หูอภีสรอจนเราเนี่ย อภูเยอบ้าเยอบ้าเนี่ยดูดูเนจินาปอถ้าใบแม่เลยอภิสรอตีได้มะล่ะเลยจนว่าคลีเลยอภิสกาหน้าถองอ่ะดาปอหุบบาเด้เด้มิ้นเลยย่าเด้เนี่ยตั้วปอเด้ไอ้อ่ะคลีดิเลยงาดิอะญาจิย่าบาสิลูกงาสุตองไปบาเด้งาแลงางาเตี่ยวแท้ผิดบาเด้ตู้มาอกูไม่ชื่อหรอก40เตียเหมี่ยวก็ซะไปตู้หาตู้เวตั้วรอเด้ตู้หลีเลยอ่ะคัดเตเตเลยเวเนาะไอ้เตมาบาปาเลยสรอ เม่งปาเลยพี่รอไอ้เม่งเนี่ยเสร็จท้าเลยจูไอ้จูว่ารอเวทีอย่างงาโหตะเกลือกงาเม่งเนี่ยไส้มีพี่รอถั่วเปียตัวเองเปลี่ยนซวยอยู่ปุ๊บจูอีตะจูอะห่าปาเลยนอกตูหลีมเนี่ยตั้วได้เฉยมาเนเน่ซายซ้าบ่ปอบิสกิตหมกเลลูๆปาลูๆปอเยอจีเลลูๆอะห่าမျိုးเลดิเนี่ยเวตั้วเลยตั้วพี่รอญาโมชุบลูเปลี่ยนลาเลยสิทธิ์จัดจ้าพี่รอเปลี่ยนลาแกเลยตู้มางาตะกาวมาบ่ปาเอ้อเราเล่าจ้าตั้วพี่เลย 84เนี่ย4เยจ้าตั้วบีไอ้84เนี่ย4เยจ้าตั้วได้เย็ดมานอกติเยกู้กันนี่เฉยมาคลีอ่ะ20ขณะๆลาเลยเนาะมะเนมูลิ้นโลตูตั้วกันนี่ตูแลตูเลตั้วมาอโพแลอโพเลตั้วมาだแม้ตูลุกเสียชิดาเลยซาเด้งงาเลดิงาซางาซางะญ้าเจ็บมาฉိတ်ทาเลงาซาไอ้งาเลดิโหไล่ปิ๊ดจรตูอ่ะเวเสียชิ่นแลเวเดดำมะม่วยตูโกไรญ้าเลยปอปิ๊อโพถ้าจนอะตั่วถ้าอโพอะตั่วลาลาปิ๊ดไปเด อพูตัวชิดดาวอพูยิโอชักกุญีแม่ดูชิมาไม่ชิดาเอออ้ายเนี่ยไอ้หลุลาတော့อพูไม่เนี่ยอ๋องายาล่ะไม่อยากดาแม้อพูดีนี่ตั้วออกมาเว้ยดีนี่80งายะเนี่ยต้องชิไป84เนี่ยนี่อธิไม่ยาดอเลย85ยะมายาจินยามาเว้ยเอองาเป็นเลเพียงก็นี่ดีตะคอกတော့โหเววีที่ถั่วแม้กว่าเววีที่ถั่วแม้ซะเอออ่ะส่วนเองเนี่ยจนเราเนี่ยหลีไปชินนี่โหเลยจนเราเววีไล่ถั่วผู้ပြောแม้เด้ดาหมาอพูงายะหลุชิ จนรู้ไว้กูรู้ยามมาบ่เด้อยุงเลยอ่ะไอ้หลูเนี่ยอโพยิอ่ะงาพันถั่วตัวเลย85ยะเหมี่ยวตะช่าลงดีวัตถุเนี่ยตูจม้ารู้ผ่านนี่ตะช่าลงมาหลีบอมาอโพยิเดียวไปสิเด้อะแล้ววัตถุส่วนที่มาสกาอเปญหลั่นเปล่าเด้วัตถุส่วนจม้ารู้โพสิทธิ์ဝင်ซ้าเด้อะกูดีแท้ๆมาหลีบอมาอโพยิเดียวไปสิเด้หลีเยอโพยิเยนอกเป็นเลเปญนี้เยดาแม้อโพยิอ่ะตุ๊ดเดียวแท้ไปแม้สกาเปล่าเด้บดุก็เปล่าเลย ဒီနာမှာရှိနေတဲ့ရေပြင်ကိုပြောတယ်တိန်တွေကိုပြောတယ်သူ့လှေကိုပြောတယ်တက်မောက်ကိုပြောတယ်မင်းကိုပြောတယ်ဟာဒီနေ့ကတော့ဟာကောင်းငင်ကြီးကမုန်းလာလိုက်တာမုန်တိုင်းတော့ကြတော့မှာပဲဟေးဆိုတာမျိုးသူ့တယောက်တည်းပြောတယ်အဲကျမတို့တစ်ခါတစ်ခါစဉ်းစားကြည့်လူတွေကကိုတယောက်တည်းနေရတဲ့အချိန်မျိုးမှာတယောက်တည်းစကားပြောကြည့်ရတယ်အဲဒါပေမဲ့လေစကားပြောတဲ့နေရာမှာတန်ကြဲကြဲကြီးတော့မပြောနဲ့ပေါ့နော် အတန်းကြဲကြဲပြောလို့ရှိရင်အင်္ဂအဖေတွေမိတွေဟာငါသမီးလေးငါသားလေးဘာဖြစ်သွားပြီလဲဘသူနဲ့စကားပြောနေလဲညတကောင်ကြီးမှာထထိုင်ပြီးတော့စကားပြောနေငါဒီစာမွဲကိုအောင်ကိုအောင်ရမယ်ဒါတော့ကပြဿနာမရှိသေးဘူးအမင်းကဘာလို့ဒီလောက်ကြီးခက်နေတာရောငါကြည့်ရတာဒါ၃ခေါက်မြောက်ရှိနေဘာလို့မရသေးတာရောဆိုရင်တော့တယောက်နဲ့စကားပြောနေတဲ့ချင်းပြီးအဖေကလာချောင်းရင်ချောင်းမှာပေါ့နော်ကြည့်လိုက်တဲ့ခါကျတော့ကိုရယ
ตัวเนี่ยเป็นเลี้ยงเนี่ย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 ตัวเนี่ยเป็นเ
ောင်လေးကတရရဲ့ကိုယ်စီကိုပြေးလာနေတာဒါမှမဟုတ်ရင်လည်းနောက်ဘက်ကနေပြီးတော့တရရဲ့ပြေးလာနေတာအဲ့လိုပြေးလာပြီဆိုရင်ကျမတို့ကအောက်ကနေမယိုးမယွနဲ့ဟာကောင်မင်းကသာမသိတာနောက်ကမင်းငမန်းလာနေပြီဗျကိုကပရိသတ်ကသိတယ်ဇက်ကောင်ကမသိဘူးလေတခါခါကျဆွဲလို့သာဆွဲလိုက်တယ်ဝုံငင်းနဲ့သာဆွဲလိုက်တယ်
ซะกองงะตะคาเนี่ยตันลั้นปาตัวกูก็รอตีเลยไม่ชินไม่เย็นเนี่ยหุบจํล่ะไอ้หลูปริตตกไส้ဝင်ซะอ๋อตะไรตาเนี่ยปัดตัดดิอะกูดีแท้มาเลยไอ้หลูเว้ยงาตะกองกูตุ้ยตัวดิตุ้ยได้คํามาตู้เยไม่เนี่ยตู้ยาตะเหมะปะทะมาတော့บาลุตุ้ยเลยสรโจลีเนี่ยฉะไปแล้วจรเป็นเลยเปลี่ยนเนี่ยมาผีๆเลยมองนี่ล่ะเออตู้อ่ะไอ้โจเด้มาสาเด้งงานี่ปาดิไอ้งากะเลยตู้เวท้าเด้งงาพั้นท้าเด้งงางาเลยตลอดจี้เด้ไอ้งาโห
ตั้งใจจะเช่นตุขาทุลุไม่ยาโรปีราบ่เนาะไอ้ลูกปีเด็กขามากูว่างาหูสวยอยู่ว่ะเออสวยอยู่ว่ะเด็กขาจะรอตัวงาปีบีสระเนี่ยตัวเนี่ยตุตีไล่เถอะฮะที่เด็กขาโรเสียงงาเย่เมียวเนี่ยมางาโรงามีบีไอ้งาโรงายาบีสุปีโรแต่แม่ตุเช่นท่าเร่งาเก่าเจ้าที่งาปูจีเร่ปูจีเด็กขาจะรอตัวสวยเนี่ยยังงานี่ปีโรตัวเลี้ยงงาเย่นักกูป่าตัวเร่ เราจีเดเลยสวยตุเลยเดน่าซาตงซาเราอาจารย์จีจีเราโรยกูจีเดเลยงาเอออะไรงาอยู่ตัวฮะแต่เราจีเดงาอยู่ส่วนเนาะฮะงาเมียงูโรตีดีชาจะพามายาโรเมงากว่าหัวตั้งเงี้ยเลยไอตั้งเงี้ยเลยนั่นไม่ต้องจะมาเมตัววิมันโนเลนลาบาลามติไอกองลีบาลายกองมาเวจะเป็นการนี้สวยหัวเลยจะเป็นสวยครัวงาเจ้าเทกิสามชิวาวูงาเจ้าเทเลเมียงูมีอังพันในมาเลยบ่เนาะที่เราเลี้ยวมาตัวงาอุพันตัวงาตัวปีละมาปีอยู่ในมะเขาปัจฉาเลนี่ดีเลยไอเราเลี้ยงงาเอ
ตัวเนี่ยเนี่ยตัวเนี่ยสีเนี่ยดีเลมาง่าพันเลมาเลยช่วยเลี้ยงตัวไอ้ยุ่งแต่ตัวไอ้ยุ่งก็เลยไปไปอาซาซาสุดเปลี่ยนเลยเนี่ยส่วนเลี้ยงตัวลูกเสียงเปล่าเปล่ามีนี่เลยไอ้ดีง่าดีดีช่วยเลี้ยงช่วยเลี้ยงท่าเลยไอ้ยุ่งไอ้ยุ่งก็เลยพาเดียดีนี่รู้ป่ะเนาะพาเดียอาซาเดียเนี่ยแล้วปงสันจีเลยลูกเสียงตัว งาผ่านนี่ละเนี่ยมาดูตัวงาผ่านนี่ละเนี่ยดูเลยดูน้ากันนี่พี่ลายอะไรปะไอ้ลูกมอลอะไรทำไมแม่เลยตัวอะไรสวยไม่ชอบอู้เปล่าเราจะตัวเลยงาเยาตัวเลยงาเยาเลยตัวสวยไม่ชอบอู้งาเลยตัวเป็นอะไรภาษาตัวจู้สวยท่าเราสวยท่าเรางาลุดดอกไม่ลุดผู้ทำไมพี่นายเราจะตัวพี่นี่ตัวแม่ไอ้ที่งาอยู่งาเอาเดินใจงาไปดูเตะยาบ้ามาเลยปะเนาะงาอีเตียนเลยเตะตัวแม่ปะ มาตีเลยงาโจเนสเฟียไหมทำไมงาไม่รู้เรื่องว่าไม่เลยตุ้งซึ่งซานไอ้ลูกซึ่งซานที่มาการโซ่เจนอ่ะไอ้ป้าวันเจมาตุ้งเนี่ยงาเนี่ยนักการเนี่ยสิ่งละมั่งโมเป้เนี่ยเอาเรื่องสิ่งละโมบูเบี้ยมางามันเนี่ยสิ่งเดียร์งามันสุดที่มางาจริงจริงซาเลยตาซาตัวอะไรปะเนาะไอ้งามันอะไรต้องเลี้ยงเราเอาไปบีลาเลยขาดจ้ะงามันฮะตัวเลยยามูเลยเราตัวเลยยาท่าเลยงาอยู่เลยยามูเลยงายาท่าเลยงาอยู่มาก้า ตัวนี้ปะตัวนี้อยู่นี่เราไม่ต้องเล่นสิ่งหรอตัวนี้อยู่นี่เพราะมาตัวนี้เป็นแค่ตัวนอกจากว่าตัวเดียวไม่เนี่ยตัวพี่เราทุเรศเลยไม่เนี่ยดินเล็บมันก็มาใส่เนี่ยแหละกันยาเออตัวนี้ยังยังเห็นเสียงมันจิ้วเรามาตัวนี้ยังงั้นเนี่ยไล่ล่าเลยเออไอ้งั้นลิงอ่างงั้นไหวไม่รู้ไอ้งั้นอยู่ใกล้จ้าละใกล้จ้ารอตัวงั้นเนี่ยตัวลูกจะน่างั้นลูกจะน่าลีงั้นลูกจะน่าที่งั้นงูชอบทุ่มมายามงั้นเนี่ยตัวทวดตัว งั้นมันเนี่ยเลยพยายามเลยที่เราพูดเราการอ่ะตาลีบอกเนาะเราเล่าไปเราเช่าไปเราพูดไปกันแต่ไกลๆไงยาสักขาตัวอะไรยงไรนาตัวเรางั้นมันไกลไปสุดงานนาตัวเรายงเนี่ยยงไรเด็กขาจะตุ้งเลี้ยวว่าไงเนี่ยจุไรตัวอะไรตุ้งมาไอ้ที่เธอมาเช่าเลยไรนะต้องยันเราต้องยาเราจ้าตัวไปเราเราส่งตุ้งเลี้ยงเชี่ยวกันเลยปัญจจูเนี่ยสวยอ่ะลงหลุดเลยตุ้งยันเลยเดียวปงตุ้งยันตันนี่ถ้วย ตัวเล็กๆเปลี่ยวๆเชื่อเขาเนี่ยพาริยาเลยที่เอามาดันยาเรนเนี่ยยาทำให้ตัวเล็กสวยไม่ชอบงายาเลยสวยไม่ชอบเราส่งจะรอเงินมันนี่ยาเลยไอ้งายอยู่ยาตะกังตัวไม่ในไอ้เลยใช่ไหมเงินมันล่าสวยตัวอะไรนักขาตุ้งยันท้าเปลี่ยวเงินมันนี่รอดได้เนี่ยเราส่งไอ้รอดได้กันเลยตัวมันสิ้นเดือนจะเช่าเนี่ยต้องรอดได้ไอ้จะเช่าเนี่ยต้องรอดได้ต่อมาป่าตัวเลย ป้าตัวเราตัวป้ามาลุลุไม่ยากหรอกปะเนาะป้าเนี่ยไปยามเลยเล่นเนี่ยไปเย่เย่มาปะเนาะไอ้เรื่องนี้เนี่ยเราซื้อมาปั๊บเสียตัวเลยเราซื้อมาสิ่งที่เนี่ยงาจีงาจีเลยตีตัวเราปะเนาะสิ่งที่เนี่ยงาเนี่ยตาเรียกงงงงั้นเนี่ยกงงงซาไลเตะขามา
ပြီးတော့တပြေးပြေးနဲ့ငါးရက်သေးသွားတဲ့ခါကျသူဆွဲရတာပိုလွယ်တာပေါ့နော်ပိုလွယ်တော့ငါးကြီးကမပြေးတော့တဲ့အတွက်ငါ့ကိုသူဆွဲလာရင်းနဲ့ကန်းဆတ်စီကိုတော့သူတပြေးပြေးနဲ့လာနေပြီဟိုးအဝေးကြီးကနေကန်းဆတ်စီကိုလာတော့လဲငမန်းနေကနောက်ကနေလာလိုက်သူ၆ထုပ်လိုက်ထွက်ပြေးလိုက်ပြန်လာလိုက်နဲ့နောက်ဆုံးတော့ကန်းဆတ်နာကိုသူရောက်လာပြီရောက်လာတဲ့အခါမှာငါးကြီးကိုကြည့်လိုက်တော့ငါးကြီးကတ
ော်ဒါပေမဲ့အဲ့ဒီအယိုးကြီးကိုပဲသူကပြန်တဲလာတယ်သူတကိုယ်လုံးလဲဒဏ်ရာဒဏ်ချက်တင်နေသူရောက်လာတယ်ရောက်လာပြီးတော့အဲ့ကျိုးကသူကလေမှာကျိုးချီထားတာဟုတ်အဲ့ဒီအယိုးကြီးနဲ့ပဲဒီယိုးကြီးကိုသူဘာလောက်ရမှာလဲသူလိုချင်တာငားတဲ့အသားတွေဒီအသားတွေကိုတော့ငါမြို့တက်ပြီးရောင်းလိုက်မယ်ပြီးရင်တော့စားသိပ်ထားမယ်ဒါမှမဟုတ်စားတင်းပေါ့စားတင်းစားငားသစ်တာပေါ့နော်အဲ့လိုစီတွတ်ဘူးလုံးမယ်ရောင်းလိုက်ရရင်တော့ငါမှပတ်စံနေအများကြီးရမှာပဲဆိုတော့စိတ်နဲ့လာခဲ့တော့လဲပဲနောက်ဆုံးမှဘလောက်ထိ84ရက်တိအောင်သူမရခဲ့တဲ့ငါ85ရက်မှာရတော့လေနောက်3ရက်ကြာလို့ပြန်လာတဲ့ခါမှာငါသည်အယိုးအခွန်တက်တက်ရှိတော့တယ်ဒါပေမဲ့သူအဲ့ဒါကြီးကိုပဲသူစိတ်သက်မကြဘဲနဲ့ဒီတိုင်းပဲတည်လာတယ်အိမ်သားရောက်တော့သူမနိုင်ဘူးဒီအယိုးကြီးတောင်သူမနိုင်ဘူးအဲ့တော့လူတွေကိုသူခေါ်ရမယ်ဒါပေမဲ့လူတွေကသူ့ကိုဟာတာလောက်ကြမယ်ဟာခမငါသွားဖမ်းတာဆိုငါယိုကြီးဖမ်းလာတာပါလားလို့ဒါပေမဲ့ तू အဲ့ဒါကိုလည်း तू စိတ်မပြတ်ဘူးပင်ပန်းလွန်းလို့ငါယူထားခဲ့ပြီးတော့ကဲပါလေဘာပဲဖြစ်နောက်ဆုံးတော့ငါငါးကြီးကိုဒီအိမ်တော့အယိုးကြီးပဲတော့ငါတည်လာနိုင်သေးတယ်ဆိုတရွေ့ရွေ့နဲ့သွားပြီးသူ့ရဲ့တဲဘော်ကိုရောက်တဲဘော်ရောက်တဲ့အခါခေါင်းအုံးနဲ့ခေါင်းနဲ့ထိလိုက်တာနဲ့တပြက်နဲ့တခါတည်း तू အိပ်ပျော်သွားတယ်တညာလုံးပေါ့နောက်တနေ့မနေ့မိုးလင်းတဲ့အခါကျတော့ရွာသူရွာသားတွေကသူ့နားမှာလာကြတယ်။နောက်ဆက်သွားလူငယ်လေးကလည်းသူ့နားမှာလာပြီးအဘညတော့ငါအကြီးကြီးမိခဲ့တာဆိုအသူထထိုင်ကြတယ်။ထထိုင်ပြီးလူတွေကလည်းအဲ့ဒီမှာရွာသူရွာသားတွေကလုံးဝစိတ်ဝင်စားသွားပြီးတော့အဘမိလာတဲ့ငါးကြီးဆိုပြီးတော့သွားကြည့်တော့အယိုးကြီးပေါ့။ဒါပေမဲ့အဲ့ဒီအယိုးကြီးပဲသူကတိုင်းကြည့်ကြတာ။တိုင်းကြည့်ကြတဲ့အခါကျသူ့လှေရဲ့၃ဆလောက်ရှိနေတာဟုတ်။အလုံးပေါင်းလိုက်တဲ့အခါကျကျမမှတ်မိသလောက်ဆိုရင်ပေ20လောက်ရှိမှာပေါ့နော်။အဲ့လောက်ငါအကြီးကြီးအဲ့တော့အဲ့လောက်လောက်ငါအကြီးကြီးကိုဘလောက်ကြီးကိုဒီအဖိုးကြီးတယောက်တည်းဘလို့နီးနေများဒီကိုအရောက်ပဲလာပါလေအမှသတင်းစာတွေကနေသူ့ကိုဟိုဒီဒီသတင်းမီဒီယာတွေလည်းရောက်လာကြတာပေါ့နော်ရောက်လာပြီးတော့အမှလက်ဖက်ရည်ဆိုင်မှာလည်းသူ့အကြောင်းပြောနေကြတယ်အဲ့ဒီအချိန်မှာအဖိုးကြီးကတော့အိပ်ပြောနေတယ်ငါကြီးကိုသူမိလာခဲ့ပြီဒါပေမဲ့သူ့အိမ်မက်ထဲမှာသူပါနေမဲ့နေလဲဆိုတော့သူငယ်ဘဝတုန်းကလေအောင်တောက်တောက်အောက်မှာသူဆော့ပြေးကစားတဲ့အချိန်လေးတွေကိုသူတတိယပြီးတော့အောက်မေ့တန်းတနေတယ်။ဇလန်းလေးကအဲ့ဒါပဲ။ဇလန်းမှဆိုရင်ဒါဟာအောင်မြင်မှုလို့ပြောမလား၊ဆုံးရှုံးမှုလို့ပြောမလား။အောင်မြင်မှုလို့ပြောမယ်။ဒါပေမဲ့ဆုံးရှုံးမှုလို့လည်းပြောလို့ရနေတယ်။သူလိုချင်တာငါအရှင်သို့မဟုတ်ငါအသားရခဲ့တာကငါအယိုးကြီး။ငါအယိုးကြီးကိုသူဘာလုပ်လို့ရမှာလဲ။ဒါပေမဲ့ငါအယိုးကြီးပဲဖြစ်ဖြစ်သူရခဲ့တယ်။ဘယ်အချိန်မှရတာလဲ84ရက်မြောက်ကြာဆုံးပြီကမှ85ရက်မြောက်မှရခဲ့တယ်ရတော့လေရပြီဆိုပြီးတော့အောင်မြင်လို့မရသေးဘူးသူ့မှာအခက်အခဲပေါင်းများစွာနေအဲ့တော့ကျမဒါလေးကိုဖတ်ပြီးတော့ကိုယ်စိတ်ထဲထဲမှာကိုယ့်အကူပြန်ပြန်ပြီးတော့အောင်မေ့စင်ကြင်မိတယ်အော်ကျမမှလည်း84ရက်လုံးလုံးမရတဲ့ငါးတွေလူကျင်တာတွေပေါ့နော်စည်းစိမ်ဥစ္စာပါခြင်းပါမယ်ပညာပါခြင်းပါမယ်ဂုံတိတ်ခါပါခြင်းပါမယ်ဒါတို့ဆိုရင်တော့ပညာပေါ့နော်အဲ့ဒါတွေကိုတစ်ခါတစ်ခါကြတော့မလွတ်အပ်ဖဲနဲ့စွန့်လွတ်လိုက်ရတာမျိုးမထင်မှတ်ဖဲနဲ့စွန့်လွတ်လိုက်ရတာမျိုးရှိတယ်ဒါပေမဲ့84ရက်မြောက်မှာ तू စွန့်လွတ်လိုက်လို့ရှိရင်85ကိုမရှိလာဘူးဆိုရင် तू ဘဝမှာဒီ9ကြီးလည်းရမှာမဟုတ်ဘူးအဲ့တော့ကျမတို့ဒီမတင်မချင်းလှုပ်ရှားရှိတဲ့အလုပ်ကိုလုပ်ကိုလုပ်ရမယ်ဆိုတဲ့အမြင်ဩလောကကြီးမှာငါရဲဆိုးတဲ့ဘဝတွေရှိပါလားအဖိုးကြီးကိုကြည့်ငါမှတခါတခါငါအသားတက်ကလေးပါလေးငါဘဝမှာရသေးတယ်ဒီဖိုးကြီးဆိုငါအသားတက်တောင်မရဘူးဒါပေမဲ့ तू လှုပ်ရှားရှိတာကိုလှုပ်တယ်ဆိုတဲ့စိတ်အဲ့လိုမျိုးအတိရအောင်ကျမတို့ကအဲ့ဒီစာတွေကိုအဲ့ဒီလိုဖတ်ရတယ်အဲ့လိုဖတ်တဲ့အခါကျမှကျမတို့ဘဝနေနီးနေသားထိုင်သားရှိတာမဟုတ်လို့ရှိရင်နေသားထိုင်သားမရှိဘူးလောကကြီးမှာသားတို့သမီးတို့ဒီအများကြီးကြုံရအောင်မှာကောင်းတာတွေလည်းကြုံရမှာဒီကြားထဲမှာကန်ဆိုးရင်ဆိုးတာလေးတွေကြားညှက်တတ်တယ်ဘာလို့လဲဆိုတော့လောကကြီးမှာအဆိုးနဲ့အကောင်းဆိုတာနွေအတူတူတွန်တွဲနေကြတာအဲ့တော့အကောင်းကိုရတဲ့အချိန်မှာကိုယ့်ကိုယ်ကိုထိန်းနိုင်ရမယ်အဆိုးကိုရတဲ့အချိန်မှာလည်းအဲ့အဆိုးကနေပြန်ယုံထွက်ပြီးတော့စိတ်ဓာတ်မကြဘူးလို့တယ်အဲ့လိုနည်းနဲ့ကျမတို့ကစာအုပ်တွေအများကြီးဖတ်ပြီးတော့ကိုယ့်ကိုယ်ကိုအားမွေးရပါတယ်